Vabbè, hai il cielo? ပြောလိုက်မယ်လေပန်းချလုံးခွဲမှာပါဟုတ်ကဲ့အဲ့လိုပြင်လေးကပြောလိုက်မယ်လေပန်းချလုံးခွဲမှာပါဟုတ်ကဲ့အဲ့လိုပြင်ကံအဲ့ဒီဩပါဘယ်ကလက်ပြက်ကလေးကလည်းပေါက်တယ်နော်စားပြစ်တယ်ဘယ်ချလုံးခွဲတော့နေဘူးရဲမှာဒါကနေမူးလေးလိုပါလို့တစ်ဖက်ကရိုက်တယ်တစ်ဖက်ကပူတယ်3ဩပါဟုတ်ရဲ့နော်လက်ပြက်ကပြစ်ပြစ်ချပါလေ ကြာကောင်းမှာပါလားရှော့တာပေါ့ဆော့တိတ်တော့မှာဟမ်ဖိုက်3ပါဘယ်ကမသိဘူးလို့ငါတော့မြင်ဘူးနာဘာမှနေလဲတော့မသိဘူးထုတ်နေမင်းကနေထိုက်3ပါနောက်တစ်လုံးပြစ်ပြန်ဝေးပါတယ်ဝေးပါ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 ဝေး
五月。我在他鸡蛋，我在喂他鸡蛋呀，他没在鸡蛋。喂吧，那拍。对，那你那样没？这里拍吧，西楼东嘛，哎，俺们。家里家里。我就我老婆一我都你的我都我就我变成了好拍吧我就要的钱没办法买几瓶老了哎哎都没有了我就没有了今天的留给大家把他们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 的
ไอ้เจ้าใช่กูรู้มั่วได้แต่ว่าไม่ดีกูใช่ใช่ได้มึงเจอได้เนาะต่อมาว่าอ่ะก่อนก่อนเราไม่ใช่เลยไปพูดไปยังก่อนจะอยู่ที่เดิมไหมก่อนเช่นเดียวตู้ยาอะไรจะบูดีได้ย่อแต่ละคนต่างใจดีดีถ้าเราเห็นมันทั้งมีว่าเขาว่าอย่างนี้เนี่ยไม่น่าพอบูดีก่อนอะไรก็ไอ้เก็บไปพูดไปเชลมากูก็หมายว่าไปโอ้ในในจ้าเรามันยืนเตรียมแล้วอ่าเล็บบี้เล็บบี้เราเนี่ยบาลูเนี่ยก็ไม่ลาเลยหรอกฮัลโหลเตะนะสิลูกจะมาบ้าตาบ้าตาบ้าตาฮัลโหลอ้าวตุยวัยเออโคชุลาแกตุยวัยไม่ล่ะเนี่ยสิไฟเนาะล่ะบังชโลมาขนาดกวนย่าတော့บังชโลพุ่งจ้องมาบดุน่ะอยู่อ่ะดิมาเนี่ยเอาตะไนี่ปูยังคันเนาะลาแกจ้าโหลบาขับไปเลยดูมาเนี่ยตัวก็เลยตัวขับไปจ้าเลยเนาะไม่ดูเว้ยล่ะอ๋อมั้ยดูเว้ยတော့ไม่ใช่หรอกอยู่วัยก็มากว่าสิโลสามีตายาเนี่ยนะจ้ะแล้วก็อยู่ห่องตัวมาตายบ้านพ่วยสบ้านพ่วยအဲ့တော့ယူရတော့များတော့မင်းနေထိုင်နေကွာဒီကွင်းမျိုးလက်သာပြစ်လိုက်ရင်လိုက်ကောင်းနေရမှာနော်နေဘူးလိုက်ကြမှာယူထိကြကောမဟုတ်တယ်နေဘူးချက်ကတော့ကိုယ်မပြောနဲ့တော့အလုပ်ခိုင်းတော့လုပ်မှာမဟုတ်ဖတ်စီလုံးတစ်လုံးချိန်ကလေးနဲ့ဆဲလိုက်တယ်မင်းလားမင်းလားချိန်ချိန်ချိန်အချိန်ဘာလို့ချယ်ကြီးကွင်းရတာဟောမှာပါမပစံရှိရတာမင်းသွားရတာအနေရောက်တာဟောဟောမှာပြောတာချိန်လို့ပြောနေတာပြတ်တယ်တက်တယ်လောငါပစာမရှိလို့ပြောတာရော့မကျွေးကိုပြောတာငါပြောလာမင်းအတိုင်ကြီးရတယ်ကောင်းတယ်ကဘယ်လိုက်နေကိုစီလုံးတလုံးလက်ပေါက်လက်ပစ်ပေါက်ခွာနဲ့ပြတာပေါက်ပါစီလုံးစားပထိုးရင်ဖောင်းမယ်လို့အဲကွန်မြူကိုအချက်အချက်ခွဲတာကွန်မြူကိုပဲရပါလေຈັງໄຂຍາລາວແມ່ຍາກາຍົກງາລ້ອມແມ່ນຽງເຂົາດີຫຍັງຈະລາມີສູ້ຊີເລມດີຊີຢາກໍໂຫດາວ່ານະຈູ້ເລມຫມູອັມະດາໄຕບໍ່ມຽວກ້ອງໄວກວ່າເບດຕະລົງໂຫຍຈາກ້ອງໄປໄລບໍ່ອູ້ລຸນໍາຫມັດແດວ່າເນາະລັບລັບລາເລສໄພລະໄພລະດູເດວີຈາຕະຕ້ອງຈໍວ່າແດยาจีเมี้ยนๆน่ะรู้มาจี้กินน่ะหมูปะมินเนี่ยมาเซ้อมาอ่ะปะเซ้อน่ะแต่ๆบลาฮีเซ้อตองเลยแม่คอมเมนต์ดันซี่ลาให้แม่เมี้ยนเนาะเซ้อเพิ่นซื้อมาขึ้นล่ะกูเมี้ยจี้อ่ะยินได้ปูช้อละบาญญาโหบาญญาโหก็ละมาล่ะลับโพว่ะญาเนี่ยเปลี่ยนไล่ลงปอกกว่ากูเมี้ยกูอ่ะดูเจ้ากုံแก่พี่รอเฮ้ยชื่อจ่าชื่อจ่าเฮ้ยผ่ายหมูลับผ่ายว่ะผ่ายลับเว้ยนี่ดูอ่ะเยอะสิแล้วไปจี้ๆนี่ดูถ้าจีนเนี่ยดูจะตั้วล่ะเว้ยเอามาวะเป็นแค่ตัวเป็นแค่ตัว15บาမြောက်ရှိရပဲပါမြောက်ကလူလိုနားမလဲမြောက်ဆိုတဲ့အတိုင်းသူကမြေဖင်ရမနေနဲ့လေးဦးနဲ့ကွာညာလဲတော့တော့ရက်ချလိုက်ပါပြီးသွားတယ်သူဖိုက်ပါစနေမတ်ငါးမတ်ငါပြောလို့လိုက်လို့လို့ငါပြောလို့လို့ခေါင်းရှိတယ်မင်းကဘုလိုရှိတယ်ဟမ်အပိုင်ရမှာဒါကြောင့်ရှင်းဝင်လိုက်ချုံးတာအလားကူစပြေတော့မကြဘူးကွာဟနာပဲဘယ်လိုလဲတရားရောက်တရားพี่ยอดเนี่ยเพคาได้อ่ะยอดก็ก็ได้แม่ได้ไปไปตาโลก็ไปซับเชนดูไปงาลองยิชะบ้าไม่จีกวย
ဘာလို့လိုရဲမှာလားကဲစားပြီးတုံးလုံးနဲ့ပါစီလုံးတော့မရဘူးမတိုက်လို့ချင်းမခံအောင်လုပ်ဘူးဒီနေရာပြည်ပြည်နေတာစီလုံးကကြာနေရသူပြတာနားမလည်တာမသိတော့ဘူးဟာဘယ်လိုဆိုဆက်စတူဖြစ်သွားရဲ့နေမင်းကြီးမင်းရဲ့တိုင်းဖိုင်တူကဒါအမှတ်ကဘယ်လိုမှတ်လဲခက်လိုက်ရအောင်တော့ဟောက်လို့ငါးမှတ်ဆယ်နှစ်မှတ်ဘယ်လဲကြော်လေးလို့ရက်တူကရက်တယ်မော်ရောဘီရက်တယ်哦那個我來到。我帶我剛走帶的。啊。對吧稍微前三萬5萬。我們來這裡叫啊。哎。給要我了。給你叫啊。我來幫你。啊。你哪裡來的嘛。我你屋裡你要去的。送你啊。是要我媽的嘛。哎啦搞了你。နာမ၁၂မှတ်ဒီမှာဝင်ယူနေပူရကနားပါတယ်မင်းကိုပြရမှာမို့ဒီမော်ရီလေးကိုလေဒီဘွဲကိုတုတ်ကိုတုတ်ကြီးရဲ့တဲဘွဲရှိပါတယ်လို့ကိုတုတ်ကြီးစစ်စစ်လိန်မော်ရီကကူညီပတ်မဝေးတာဆိုပြီးပြလိုက်အောင်လေကိုကြီးတဲဘွဲကဘလောက်ကြီးခတ်မှလဲကိုကြီးတဲဘွဲ20နှစ်လောက်ပဲခတ်မှ20နှစ်နဲ့ဝါ20နှစ်ပြန်စုပြီးတော့တိုင်းလောက်ရတယ်ဖာပြောင်းဝေးပါအဲ့မှာဘာသာတော်စားတော့ဖိုက်တူဟာတမ်းမကြော်နော်ဟိုးကောင်းရတဲ့စော်တတ်တယ်ကွာ။ဒီလေကွာ။ဒါနဲ့ပါဝင်ကြီးလေးပါကြီးလေးကွာ။ခေါင်းစားမကြီး။ဟုတ်ဖိုက်ပါ။စသုံးမှ၅မှ။ညာမကြီးကငပိနဲ့ခတ်တာဖင်ကိုရားနေအချင်းမကြီးရတာ။သူ့ကိုဆရာကြီးလို့ပါလို့လည်းလုံနေငါ့ကိုငါချိနေတယ်ကွာ။ငါကွန်မန်းရေးမို့မကောင်းပါဘူးဒီကောင်တိရမို့။ဟင်အဲ့လေ။အဲ့လေ။ဝေရကိုတော့ရပတ်မိုးပေးတာပါကဲ14မှ9မှပါဒီစမွန်သာအနေနဲ့ပါသွားလေတော့တမက်လေဝမ်ကိန်းဝမ်ကိန်းလေစီတော့နှစ်ပွဲလုံးနိုင်ပါဗျာဒီပြည်စီလေးမိုးရပတ်မိုးပေးတာကဲစီလုံးတလုံးနဲ့ဟဲ့ဟဲ့တလုံးလောက်ရဒီဘက်ကိုတလုံးလောက်လို့ဒီဘက်ညာရှည်လေးကိုကကြာရပြီအာကောင်းပါရဲ့နော်စီလုံးနှစ်ပွဲလုံးနိုင်ပါတယ်လို့ငင်းကြီးလေးဟဲ့ဘူးပါတော့ဟဲ့ကဲကိုတို့ကြည့်ရတော့မှအကြောင်းပြတယ်ပွဲနောက်ပွဲနောက်ပွဲသမားကြီးပွဲနောက်ပွဲသမားကြီးပွဲနောက်ပွဲကျတော့ဒီချစ်လောက်ကြီးပါ